ຢູ່ບ້ານເຮົາລ້ານກວ່າເລີຍເນາະ. ລ້ານ 5 ລ້ານ 6 ປະມານນີ້ແຫຼະ ທົບສຸດ ທົບເຄິ່ງ ທົບເຄິ່ງ. ຫາກໍມາຮອດສະຫວັນພີ່ນ້ອງ. ສະອອນຕະຫຼອດ ອັນນີ້ກໍທີ່ນີ້ເອົານີ້ເນາະ ຝັ່ງພຸ້ນເນາະ ລ້ານ 2 ລ້ານ 2 ລ້ານ 3 ບ້ານເຮົາ ມາຮອດພໍດີ 10 ໂມງ 27 ເຮົາຂຶ້ນມາ 9 ໂມງ. ກໍຖືວ່າໄວ ແຕ່ເກົ່ານະ ອອກແຕ່ບ້ານ 9 ໂມງເນາະ. ລົດບໍ່ຄ່ອຍຫຼາຍມື້ ເພື່ອຊີວິດປາກຊ່ອງ 12 ໂມງເນາະເອີຍ. ເພື່ອໄປແວ່ເອົານັ້ນເອົານີ້. ມື້ນີ້ວັນຈັນບໍ? ບໍ່ຮູ້ເລີຍ ບໍ່ຮູ້ມື້ເລີຍ. ສ່ວນຫຼາຍກໍເບິ່ງແຕ່ຕິດຕາມຂ່າວເນາະ. ນີ້ໃຊ້ບ່ອນແວ່ ຫຼືຂຶ້ນສອງເລນລຸ່ມນະ? ເສັ້ນໃນເມືອງເດ້ ບໍ່ຈື່ບໍ? ຕິດຕາມຂ່າວເຂົາເຈົ້າ ໂອ້ຍເນາະ ຄັນແມ່ນເກີດອັນສົງຄາມໂລກຄັ້ງທີ 3 ຈັກຊິເປັນຈັ່ງໃດເນາະພີ່ນ້ອງ. ແບບວ່າເຖິງຊິບໍ່ໄດ້ເກີດໃນປະເທດເຮົາ ແຕ່ມັນກໍມີຜົນກະທົບເນາະ ທາງດ້ານເສດຖະກິດຫັ້ນນະ ເພາະຢ້ານເຂົ້າຍາກໝາກແພງຈັ່ງຊີ້. ໃຜກໍບອກຄັນມີຄຳມີຫຍັງກໍໃຫ້ຮັກສາໄວ້. ໂອ້ຍ ແຕ່ເຮົາຄືຈຳເປັນແທ້ລະ ຈຳເປັນໃຊ້. ມີແຕ່ຄຳໄປຄຳມາ. ຄຳໄປຄຳມາບໍ່ເລະ. ບາດຄຳກໍຂຶ້ນບາດລະ 81,000 ແລ້ວເດ້ພີ່ນ້ອງ. ຮະ? 81,000 ບໍ່ຕອນນີ້ນະ? ແມ່ນ. ເອົາແລ້ວ ມັນເກີດສົງຄາມເດ້. ເກີດສົງຄາມ ອີຣານກັບອັງກິດບໍ? ອັນນັ້ນເນາະ. ເຂົາລົບກັນແລ້ວ ສະຫະລັດກັບອີຣານ. ພາໜ້າໄປຊື້ທອງ. ມາຮອດສະຫວັນແລ້ວ ພໍດີເຮົາພາອັນປ້າລາວມາແວະເອົາຂອງຢູ່ໃນຄິວລົດນະ ກໍເລີຍພາກັນມາກິນເຂົ້າພີ່ນ້ອງ ມາກິນເຂົ້າປຽກຢູ່ໃນຕະຫຼາດເນາະ ເພາະວ່າຮ້ານນີ້ນະແຊບຢູ່ເດ້ ສະໄໝທີ່ເຂົ້າໂຮງຮຽນມາກິນນະ ເຂົ້າປຽກ ປ້າສະຫຼອກເອີ້ນເຂົ້າປຽກ. ກິນເຝີເດີ. ກິນເຝີເດີ ອ້າຍສຸດຫຼໍ່ ບໍ່ແມ່ນນະ ກິນເຂົ້າປຽກ. ຄົນຫຼໍ່ກະ ໂອ້ ກິນຢ່າງດຽວເລີຍຄົນຫຼໍ່. ຈົບລະ. ຮະ? ຍັງ ສົດຮ້ອນໆ ຂ້ອຍຍັງບໍ່ໄດ້ກິນເຂົ້າເຊົ້າພີ່ນ້ອງ. ແຊບຢູ່. ຈັກຖ້ວຍເທົ່າໃດລືມຖາມ. ໝູກອບ. ເຈົ້າກິນຫຍັງ? ຂ້ອຍກິນເຂົ້າ ເຂົ້າຜັດ ກະເພົາໝູກອບ. ເບິ່ງໜ້າອ້າຍສຸດຫຼໍ່ໄວ້ເດີພີ່ນ້ອງ. ບໍ່ໄດ້ປຸງບໍ່? ຊິໄດ້ເຫັນລາວແຕ່ມື້ນີ້ເດ້ ເພາະວ່າເພິ່ນຊິກັບແລ້ວ. ກັບອ້າຍກີເນາະ ກັບລຸງກີ ກັບປ້ານົກ. ເຄີຍເອີ້ນອ້າຍແມ່ ພາລູກເອີ້ນ ອ້າຍກີ ສົງການຂຶ້ນມາໃໝ່. ບໍ່ຂຶ້ນມາແລ້ວ ເຮົາລົງໄປນຳຮອດໂຮງງານໂລດ ເຮົາອຸດສ່າມາສົ່ງ. ໄປຫາພໍ່ເຖົ້າເຈົ້າບໍ່? ເອີ ຊິໄປຫາພໍ່ເຖົ້າເລີຍ ໄປຫາແລ້ວກໍຊິພາມາເບິດ. ຕັ້ງແຕ່ເອົາກັນຍັງບໍ່ເຄີຍເຫັນໜ້າພໍ່ເຖົ້າເລີຍນີ້. ບໍ່ໄດ້ເຄີຍເວົ້າກັນຈັກເທື່ອເລີຍ. ພໍ່ເຖົ້າກໍເຮັດແຕ່ງານ ບໍ່ມີຫຍັງ. ບໍ່ມີ. ໃຜໂທມາ? ແມ່ແຍ່ມາລາ ແມ່ແຍ່ມາລາໂທມາ. ບໍ່ໄດ້ໄປສົ່ງຢູ່ດ່ານດອກພີ່ນ້ອງ ໄປສົ່ງລາວຢູ່ລົດຕູ້. ລົດຕູ້ຝັ່ງນັ້ນ ເຂົາເຈົ້າມາຮອດບ້ານເຮົາ. ເຂົາເຈົ້າມາບ້ານເຮົາ ແລ້ວກໍເຂົາເຈົ້າຊິຂັບໄປຮອດພຸ້ນເດ້ ເຂົາເຈົ້າມາ. ສະບາຍຢູ່ເດ້ ເພາະວ່າລົດຕູ້ເຂົາຂ້າມມາຮອດພີ້ເນາະ ເຮົາບໍ່ໄດ້ຍາກຂ້າມໄປພຸ້ນ. ກໍໂອເຄ ແຕ່ວ່າເຮົາບໍ່ໄດ້ຂົນເຄື່ອງລົງຫຼາຍຕໍ່. ແມ່ນ ສະບາຍ ຄືເຮົາບໍ່ໄດ້ຍໍຂຶ້ນຍໍລົງ ເຂົາມາຮັບຮອດບ້ານເຮົາ ສະບາຍເດ້. ແຊບຢູ່ເວີຍ. ເຂົາບອກວ່າລວກເສັ້ນເປື່ອຍໆແລ້ວ. ເຂົ້າພ້າວ ແຊບຢູ່ບໍ່ເຖົ້າ? ແຊບຢູ່. ພໍ່ເຖົ້າວັນລາວຈົນ ລາວມາມື້ແລກລາວຍິ້ມເປີຍໆ ດຽວນີ້ບໍ່ ເຮົາບໍ່ຍິ້ມບໍ່ຫຍັງຊ້ຳ. ຄືຄົນມີຄວາມຄິດຕະຫຼອດເວລານີ້. ຄິດຮອດເມຍເບິດເທົ່ານັ້ນແລ້ວ. ມີຄວາມສຸກຢູ່ບໍ່ເດ? ເອົາງ່າຍໆຊະເນາະ ໃນຍາດພີ່ນ້ອງກະຄົນທີ່ໄປທຳງານກຸງເທບກະມີເກືອບຜູ້ຄົນ ແຕ່ວ່າປັດຈຸບັນນີ້ກະມີຍາດພີ່ນ້ອງເຮົາກະມີແຕ່ພໍ່ເຖົ້າວັນເນາະ ກັບລຸງກີ້ເນາະ ແລ້ວກັບອັນສາວຫຼັກ ສາວແມ່ທະແຫຼ. ຍາດທາງອີ່ແມ່ບໍ່ມີດອກ. ບໍ່ມີ ຍາດທາງອີ່ແມ່ນີ້ ຍັງບໍ່ໄດ້ ບໍ່ມີໃຜຢູ່ກຸງເທບເນາະ ມີແຕ່ທາງແມ່ເຖົ້າລີ ລົງກຸງເທບເບິດ ຍັງບໍ່ມີໃຜມາພີ່ນ້ອງ. ມາພີ່ນ້ອງມາ ແຊບ. ແລະເຂົາວ່າຢູ່ໃສກໍບໍ່ສຸກໃຈເທົ່າບ້ານເຮົານະ ຂົນຂອງເມືອເບິດ ບັກພິກແປ້ງນົວ ໃຜກໍຢາກກິນອາຫານບ້ານເຮົາ. ແມ່ໃຫຍ່ອຳມາລາກໍຄິດຮອດຫຼານບໍ່? ຄິດຮອດ. ເພິ່ນວ່າ ເພິ່ນວ່າບໍ່ໃຫ້ອ້າຍກີ້ເມືອມື້ນີ້ພີ່ນ້ອງ ເພິ່ນວ່າຊິຈ່າຍຄ່າລົດອັນ ຫຍັງ ໃຫ້ເພິ່ນວ່າ ຄັນບໍ່ເມືອມື້ນີ້. ຄິດຮອດບໍ່? ເຫງົາບໍ່? ບໍ່ມີຜູ້ປ້ອຍ. ເລັ່ງສຽງຂຶ້ນແດ່. ບໍ່ມີຫຍັງ. ເອີ ບໍ່ມີຄົນປ້ອຍ ບໍ່ມີຄູ່ຫູຄາບປ້ອຍເນາະ. ຢູ່ນຳກັນແລ້ວແຊວກັນມ່ວນພີ່ນ້ອງ ອັນສອງອ້າຍນ້ອງເພິ່ນ. ສາວລອຍ ປາເດີ ບໍ່ໄດ້ເຂົ້າໄປບອກ ສາວລອຍ ໄອ້ຕິກ. ກໍມາຮອດສະຫວັນພີ່ນ້ອງ ຂອງນະເຕັມລົດເບິ່ງ. ປາດ ອ້າຍ ເຈົ້າຊິຍົກຄົວບໍ່ນີ້? ຂອງຫຼາຍໆນະໄປລົງໃສ? ລົງບໍລິສັດໄປທີ່ບາງໃຫຍ່ ສອງ. ອັນນີ້ຂອງຝາກຈາກບ້ານເຮົາ ແລ້ວກໍຂອງຝາກຈາກທາງອັນຍາດທາງປ້ານີ້ເນາະ ທັງພໍ່ທັງແມ່ລາວກໍເລີຍຫຼາຍ ໄປຈັກເຂົ້າສານອາຫານແຫ້ງ ຂົນເລີຍ. ລົດລົງຈັກ ອອກຈັກໂມງ? ຈື່ເດີ ມີຈັກຖົງ ຂອງນະຫຼາຍແຮງ. ເຂົ້າສານນະ ຂຽນລະ. ບໍ່ຫຼາຍ ບໍ່ຫຼາຍ ເຊັກເບິ່ງກໍໄດ້ ເຊັກເບິ່ງກໍໄດ້. ເພາະເຂົາເຈົ້າບໍ່ໃຫ້ເອົາເນື້ອໝູຫຍັງ ເນື້ອໄກ່ນະພີ່ນ້ອງ ເປັນສັດຫຍັງ. ເອົາໄປຫຼາຍບໍ່ໄດ້ ພໍໄດ້ແຕ່ໄປກິນ. ດຽວໂທຫາລຸງ ໃຫ້ລາວໄດ້ຕິດມາ ດຽວແປັບໜຶ່ງ. ນີ້ໆ ຮ້ານຂາຍຂອງອັນນີ້ມີ ຮ້ານຂາຍຂອງໃນຊອຍນີ້. ດຽວຖາມລຸງວ່າມີ ເຂົ້າໂພດແຫ້ງ. ຢາກໄປປູກ. ເອີ ມີບ່ອນປູກບໍ່? ບໍ່ ດຽວໃຫ້ເຮົາເມືອຈະໂທ. ມັນແກ່ແລ້ວບໍ່? ເຈົ້າຄືບໍ່ແກ່? ຖ້າເຈົ້າຢາກເມືອປູກ ຄືບໍ່ເມືອແກ່ເອົາແຕ່ໃນເມືອຊະ? ບໍ່ ມັນແກ່ບໍ່? ແກ່ແລ້ວ ລະບ່າວໄປຫັກ. ມັນຢູ່ໃສວະ? ກ່ອງໂຟມນີ້ດຽວເຮົາຕ້ອງເປີດໝົດທຸກອັນແຫຼະ. ລາວໄດ້ເຊັກອາຫານ ເຊັກຂອງຄືນພີ່ນ້ອງ ເພາະວ່າຢ້ານມັນຫຼາຍເລີຍ ແບບວ່າລາວຢ້ານແບບວ່າເອົາໄປຂາຍນະເນາະ. ເຂົາເຈົ້າບໍ່ໃຫ້ຖືໄປຫຼາຍພີ່ນ້ອງ ຖືໄປພໍແຕ່ແບບໄດ້ກິນເນາະ. ເປີດໃຫ້ເພິ່ນເບິ່ງແລ້ວເພິ່ນວ່າຫຼາຍ ມາຮຽກເກັບເງິນພວກຂ້ອຍ ຂ້ອຍບອກເກັບກັບລູກຄ້າເອງເດີ ບໍ່ແມ່ນຂອງເຮົາ. ພວກເຈົ້າເອົາໄປຫຼາຍ ເຈົ້າກໍຈະໂດນ ໄຂ່ມົດແດງ ແນ່ ຫຼາຍທັງກ່ອງເລີຍເນີ້ຍ. ຊ່ວງນີ້ໄຂ່ມົດແດງເຂົາບອກວ່າເປັນການຄ້າເບິດແລ້ວ ເປັນສິນຄ້າຂາຍດີ ລະດູການ. ແມ່ນ ລາວຊິບໍ່ເຊື່ອເຮົາຕິວ່າເຮົານະເອົາໄປຝາກພີ່ນ້ອງ. ເຂົາຊິເຊື່ອເຈົ້າບໍ່ ເຈົ້າໄປສອງຄົນ ຈະມາເອົາໄປຂາຍ ຈະໃຫ້ໄປກິນ ເຮົາເປີດເບິດທຸກກ່ອງ. ຫຼັງຈາກປິດດ່ານ ຊຸມເຈົ້າຈັ່ງຕິດເອົານ້ຳແຂງໃສ່ເລີຍ ຄືເດັກນີ້ນະ. ແມ່ນ ກະຊິຕິດໄວ້ຈັກໜ້ອຍ ເພາະມັນບໍ່ລະລາຍ. ມັນກະບໍ່ລະລາຍໄວດອກ. ແມ່ນ ມັນຢູ່ໃນລົດແອເຮົາ ມັນ ບໍ່ໄດ້ມີຫຍັງຈ້າ ມື້ນີ້ ໝາກກອກ ເນີ້ຍ ໄຂ່ມົດແດງທັງນັ້ນເລີຍແຫຼະ. ເຈົ້າໄວ້ຈັດການເອົາແລ້ວກັນ. ຄັບໆໆ ຮອດບໍ່ເຕັມຊ້ຳ ອັນນີ້ແຄ່ຊ້ອນກ່ອງດຽວ. ກ່ອງດຽວກໍບໍ່ໄດ້ຫຼອກ ມັນເປັນຂອງເຈົ້າດຽວ ເຮົາກໍແຍ່ເອງ. ອັນນີ້ຊິວ່າມັນ ຂອງເຈົ້າ ກະຊິບອກວ່າອັນນີ້ຂອງອ້າຍ ຂອງຜູ້ນັ້ນຜູ້ນີ້ບໍ. ແມ່ນ ເຮົາກະເສຍຄ່ານະໃຫ້ເຈົ້າ ເຂົາເຈົ້າ ຄັນບໍ່ແພງກະພໍເສຍຢູ່ດອກ. ຄຸຍເອົາ ບອກວ່າ ໄດ້ຫິ້ວລົງບໍ່ຄັບ? ຢູ່ບົນລົດ ແຕ່ເຂົາຈະຕວດບົນລົດເຮົາ ເຂົາຈະເປີດທ້າຍລົດເຮົາດູ. ເຂົ້າສານກະສອບລະ 200 ແລ້ວ. ເຂົາເກັບບໍ່? ກະສອບລະ 200. ໄປຂຶ້ນລົດຕູ້ໄດ້ຊະ. ລົດຕູ້ເຮົາໄມ່ໄດ້ເສຍ ເຮົາຕ້ອງ ລົດຕູ້ນະຕ້ອງເກັບໄປຈ່າຍພາສີໃຫ້ພວກເຈົ້າ ຝັ່ງລາວ 100 ຝັ່ງໄທ 100. ອໍ ມີແຕ່ໃສ່ຖົງໝົດແຫຼະ. ເຮົາເສຍແຕ່ຄ່າຂອງເຂົາມາ ແມ່ນ ພວກເຈົ້າກໍ ແຈ້ງ ດີໆ ຄິດວ່າຊິເສຍ ແບບຂອງຈັ່ງຊັ້ນເດ້ ເຮົາເສຍຢູ່ບໍ່ ຢູ່ດ່ານ? ໄມ່ໄດ້ເສຍ. ເສຍແຕ່ເຂົ້າ. ເຂົາຈະ ພວກເນີ້ຍ ພວກທີ່ເປັນສິນຄ້າເນີ້ຍ ທີ່ແບບກ່ຽວກັບສິນຄ້າ ແບບວ່າແນວມັນຂາຍໄດ້ນະ. ເອີ ແນວມັນຂາຍໄດ້. ເພາະວ່າຊ່ວງນີ້ລະດູການໄຂ່ມົດແດງເດ້ພີ່ນ້ອງ ເຂົາເຈົ້າກໍຢ້ານແບບ ເຮົາເອົາໄປຂາຍນູ້ນນີ້ນັ້ນ ຄັນມັນຫຼາຍ ແຕ່ເຮົາກໍລົມກັບເຂົາເຈົ້າເອົາເນາະ. ເຂົາຈະດູພວກເນື້ອສັດເນື້ອອະໄລພວກເນີ້ຍ. ລົດອອກຈັກໂມງຊະນີ້? ບ່າຍແລ້ວ. ບ່າຍໂມງ. ບ່າຍອອກເລີຍບໍ່? ຈັກໜ່ອຍໄມ່ແນ່ ຖ້າເກີດຄົນມາຄົບກໍໄປກ່ອນ. ຂອງເຂົາເຈົ້າກໍເຕັມຢູ່ ຄົນທີ່ລໍໄປກຸງເທບຫັ້ນແຫຼະເນາະ. ແລ້ວເອົາພາສປອດ ພາສປອດ ພາສປອດ. ໂອ້ ມ່ວນກັບຜູ້ດີເລີຍ. ມາອີກແລ້ວ ລົດຕູ້ເນາະ ຕອນບ່າຍໂມງຊິອອກ. ເຮົາມາສົ່ງຮອດສະຫວັນເນາະ. ປະ ເຮົາກໍຊິອອກເມືອ. ໄປເມືອ ເດີນທາງປອດໄພເດີ ຢູ່ດີມີແຮງອ້າຍ. ສົງການພໍ້ກັນໃໝ່ ບາຍບາຍ. ເຫັນສາວໆວ່າ ມາແວະຊື້ອັນ ເຮົາມາແວະຖ້າອັນສູນໂທລະສັບພີ່ນ້ອງ Oppo ຊື້ໂທລະສັບໃຫ້ນ້ອງເມີຍ. ມາຊື້ເນາະ ໂທລະສັບໃຫ້ນ້ອງເມີຍ. ອີຫຍັງ Oppo Reno 15 Pro ມັນມີຈັກແບບເກາະ ອັນນີ້ 15 Pro ກັບອີຫຍັງເກາະ S F ເບາະ ຫຼືວ່າ Pro ຊື່ໆ. ຈະມີຢູ່ສາມລຸ້ນອ້າຍ ໂດຍ 15 F ແລ້ວກໍ 15 G ແລະ 15 Pro Max. ອໍ ມີ Pro Max. ມັນມີສີອັນ ສີທອງພີ່ນ້ອງ. ມີແຕ່ສີທອງ ທອງກໍມັກອອກຄຣີມໆເນາະ. ນີ້ ເອີ ງາມຢູ່ເດ້. 16,999,000. ບໍ່ເຂົ້າໃຈນຳໄວລຸ້ນດອກ. ງາມວ່າສີນີ້ ແລ້ວແຕ່ມັກເດ້. ອັນມັນຮັບປະກັນ ຮັບປະກັນຕົວເຄື່ອງ 1 ປີເລີຍ ຕົວນີ້ 1 ປີເຕັມເລີຍ. ແຕ່ວ່າຈະມີສຳລັບເຄມເຄື່ອງໃໝ່ພາຍໃນ 7 ມື້ ຕົວນີ້ທີ່ເກີດບັນຫາພາຍໃນຕົວເຄື່ອງ. ອໍ ກັນສັ່ນບໍ່? ມັນຈະມີກັນສັ່ນເລີຍຕົວນີ້ ແມ່ນ ເວລາ ປັບໄດ້. ຊູມໄດ້ຮອດເຈັດເນາະ. ອໍ ກ້ອງຫຼັງເພິ່ນສາມາດຊູມໄກໄດ້ເຖິງ 120 ເລີຍຕົວນີ້ ໂດຍ. ແລ້ວເພິ່ນກໍຈະມີແບບໂໝດຖ່າຍໃຕ້ນ້ຳ. ບໍ່ໃຊ່ດອກບາດນີ້. ເຫັນບໍ່? ມີກັນປານໃດເນາະ. ມັນຈະກັນແນວໃດ? ລອງປັບຂຶ້ນອີກດູ. ກໍບໍ່ໄດ້. ມັນມີປັບຄວາມຊັດຂອງມັນ ມັນ 30 ມັນກໍຊິສັ່ນແຮງ. ປັບຂຶ້ນ 60 ມັນກໍຊິສັ່ນບໍ່ແຮງ. ຄື iPhone. iOS. ແສງຂຶ້ນມາເປັນແສງ. ໄວລຸ້ນເຂົາມັກແນວນີ້ເຮີ້ຍ. ລາວເບິ່ງມາຕັ້ງແຕ່ປີແລ້ວນີ້ພຸ້ນ. ຖ້າມັນອອກນະ. ເບິ່ງຣີວິວກ່ອນໜ້ານີ້ແລ້ວເນາະ. ຖ້າມັນອອກມາແຕ່ເຫິງ. ກ່ອນສີທອງກໍງາມເນາະ. ມັນບໍ່ໄດ້ອອກ ມັນບໍ່ໄດ້ອອກ ມັນບໍ່ໄດ້ອອກວ່າທອງຄືອັນນັ້ນເນາະ ມັນອອກແບບຄ້າຍໆ ຄຣີມໆ ຂາວໆ. ກັບສີອີ່ຫຍັງເກາະທີ່ມັນມີນະ ໂຕນີ້ເນາະ. ໄຂ່ດຳຂາວ ຫຼືວ່າໃສ່ສູນໄທເນາະ. ສູນໄທ. ບໍ່ ຈະໄດ້ລາຄານີ້ເລີຍ ລາຄາສູນບໍ? ແມ່ນອ້າຍ. 16,999,000 ພີ່ນ້ອງ ອັນນີ້ 16 ລ້ານ ຂອງແຖມ. ອໍ ມີສາຍຫູຟັງ ແລ້ວກະ ຫຍັງເກາະ ເຂົາເຈົ້າເອີ້ນອັນຫຍັງ ໂມງຫຍັງ ສະມາດບອດບໍ? ສະມາດບອດ ກັບກະເປົາ. ບໍ່ເອົາໂທລະສັບ ເອົາແຕ່ຂອງແຖມບໍ່ໄດ້ບໍ? ແຕ່ເຈົ້າເນາະ. ແຕ່ວ່າໂທລະສັບເອົາໄວ້ໃຫ້ພີ່ຊີໃຊ້. ແຖມເອົາເມືອກ່ອນ. ຂອງແຖມເອົາເມືອກ່ອນນະ ໂທລະສັບເອົາໄວ້ນີ້ນະ. ແບັດມັນກຸ້ມໄດ້ຈັກຊົ່ວໂມງ? ແບັດນີ້ 6,500 ເລີຍ ຄັນແບບວ່າເອື້ອຍບໍ່ໄດ້ໃຊ້ງານຫຍັງຫຼາຍ ຢູ່ໄດ້ເປັນກຸ້ມໄດ້ເປັນມື້. 6,500 ແອັມ. ມັນບໍ່ຮ້ອນໄວບໍ? ສັກໄວ້ ໂຕນີ້ເພິ່ນຈະມີອັນ AI ລະບາຍຄວາມຮ້ອນເນາະ ໂຕນີ້ຈະບໍ່ຮ້ອນຫຼາຍ. ແມ່ນ ໂຕນີ້ຈະບໍ່ຮ້ອນຫຼາຍ. ຜູ້ມາຊື້ນີ້ບໍ່ໄດ້ສຶກສາ. ຜູ້ມາຊື້ນະບໍ່ຮູ້ ແຕ່ວ່າຜູ້ຢາກໄດ້ນະສຶກສາມາແລ້ວ ເອົາແບບນີ້ ເອົາລຸ້ນນີ້. ດຽວລະບຸມາແລ້ວເນາະ. ຜູ້ເພິ່ນຢາກໄດ້ເພິ່ນບໍ່ໄດ້ມານຳບໍ? ບໍ່. ມັນແຈ້ງ ມັນກໍແຈ້ງຄັກຢູ່ຕິກ້ອງ. ເພາະວ່າອັນກ້ອງຫຼັງໃຫ້ຄວາມລະອຽດມາ 200 ລ້ານເລີຍເດ້. ຄວາມແຈ້ງນະແຈ້ງພີ່ນ້ອງ ກັນນ້ຳກໍກັນ ເພາະວ່າ ແຕ່ມັນແບບສຳລັບຫຼິ້ນເນາະ. ແຕ່ກໍຄວາມຈຳເພິ່ນກໍໃຫ້ມາຫຼາຍ. ເບິ່ງ ແມ່ນ. ຄວາມຈຳ 512 ກິກ. ແລ້ວເພິ່ນກໍ 15F 15 Pro Max 15 ອີ່ຫຍັງຄືອັນ iPhone ເລີຍເດ້ພີ່ນ້ອງ ແຕ່ອັນນີ້ເປັນ Oppo Reno 15. ແຕ່ກີ້ມັນມີແຕ່ Pro. ເອີ. ບາດນີ້ມາມີ Pro Max ພ້ອມ. ເພິ່ນຢາກໄດ້ສີນີ້ເພິ່ນວ່າ. ເພິ່ນເບິ່ງຣີວິວມາແລ້ວ ເບິ່ງຈົນຕາແສບແລ້ວ. ບໍ່ມີ. ຂອງແຖມ ເອົາໃຫ້ເບິ່ງ ໂດຍ. ອັນນີ້ໜ່ວຍນີ້ນະ ຈັກລ້ານເກາະ? ໂຕນີ້ແມ່ນລາຄາ 7,999,000 ອ້າຍ ໂດຍ ຈະເປັນແຣມ 8256 ໂດຍ. 7 ລ້ານ. 24,000 25,000 ຊະ ເນາະ. ປະມານນັ້ນແຫຼະ. ມັນຫາກໍອອກໃໝ່ເນາະ. ແມ່ນ ອອກມາ ຫາກໍອອກມາມື້ກີ້ນີ້. ອັນນີ້ແບບ ຕັ້ງແຕ່ເຮົາຕັ້ງໃໝ່ໃຫ້ມັນເລີຍເນາະ ແຕ່ວ່າ Facebook Messenger WhatsApp TikTok. ໂຫຼດເຂົ້າມາເບິ່ງເລີຍກໍໄດ້. ໄດ້ ໄດ້. ອັນນີ້ເຮົາຕັ້ງໃຫ້ເລີຍບໍ່ ຫຼືແບບວ່າໂຫຼດມາຕັ້ງແມ່ນເລີຍ ຕັ້ງອີ່ຫຍັງ ແບບວ່າ ຕັ້ງເຟສບໍ? ແມ່ນ. ເຟສ WhatsApp ໂຫຼດມາໄວ້ຊື່ໆກໍພໍ ດຽວ ກັບ TikTok. ກ່ຽວກັບແອັບຫຼິ້ນນະ. ໂທລະສັບໜ່ວຍເກົ່າເພິ່ນນະ 4-5 ປີແລ້ວພີ່ນ້ອງ ເພາະວ່າ ຕັ້ງແຕ່ເຮົາພາມາຊື້ ຕັ້ງແຕ່ 3 ປີກວ່າ ປະມານນີ້ແຫຼະ 3 ປີກວ່າ. ສະຫຼອຍຊື້ເພິ່ນເຄິ່ງໜຶ່ງ ຕອນນີ້ເງິນເພິ່ນເຄິ່ງໜຶ່ງ 4-5 ປີແລ້ວ. ບໍ່ຮອດ ປະມານ 3 ປີປາຍ. ຂຶ້ນມາຊື້ນຳກັນຢູ່ສະຫວັນນີ້ແຫຼະ. ໂຕນີ້ເອື້ອຍບໍ່ພາໄປໃສບໍ່ ເພາະວ່າເຮົາຈະອັນມີອັນອັບເດດຄື ຟິມ ໂດຍ ຟິມກັບເລນກ້ອງ ໄດ້ເປັນເງິນບາດ ແລ້ວກໍຈະມີຊິມນຳ. ສະຫຼຸບກໍຄືລຸ້ນໃໝ່ມີເລນກ້ອງແບບຄື iPhone ເນາະ. ແມ່ນ. ໃສ່ຊິມ ພັນກິໂລຈັກບາດ? ເຮົາຈະໄລ່ລວມໃຫ້ເລີຍເດີ. ນີ້ໃສ່ຊິມຢູ່ນີ້ເລີຍ 5,030 ເປັນ 1500 ສັ່ງລົງມາບໍ່? ແປັບໜຶ່ງເດີ ພໍດີວ່າເຮົາ ຈົນຄ່ຳ ໄດ້ແລ້ວໂທລະສັບນ້ອງເມີຍເນາະ ຂອງແຖມກໍໄດ້ຫຼາຍຢ່າງແຮງພີ່ນ້ອງ. ເພິ່ນຝາກເງິນມາຊື້ ນີ້ເປັນເງິນຂອງເພິ່ນເກັບເອງເດີພີ່ນ້ອງ ບໍ່ແມ່ນສາວລອຍຊື້ໃຫ້ເນາະ. ເງິນເພິ່ນເກັບ ເງິນເພິ່ນເກັບມາແຕ່ດົນຫຼາຍປີແລ້ວ ຢາກໄດ້ໂທລະສັບໃໝ່ນີ້ ນີ້ ມັນເປັນຄວາມຕັ້ງໃຈຂອງໄວລຸ້ນເຂົາເນາະ ເຂົາຢາກໄດ້ກໍເກັບເງິນຊື້ເອງ. ໂທລະສັບລາຄາ 25,000 ພຸ້ນເດ້ນີ້ 25,000 ເທົ່າໃດແຫຼະ ເອົາໄວ້ເບິ່ງໃນບິນ ລວມທັງຄ່າຕິດຟິມຕິດຫຍັງ. ມັນມີເລນກ້ອງຄືໂທລະສັບໄອໂຟນ. ອັນນີ້ເຂົາເຈົ້າແຖມອັນສາຍສະເບົາ ສາຍ ເຂົາເອີ້ນສາຍສະໂມທອກເນາະ ຫູຟັງ ໃສ່ຫູຟັງ ມີໝວກນຳ ໃສ່ສະເບົາ ຂອງແຖມ ມີໂມງສະມາດບອດນຳອີກເດ້ ຂອງແຖມຫຼາຍເນາະ. ມີກະເປົານຳ ຢ່າງເທ່ເລີຍ ແຖມເປັນຮ້ອຍ. ເອົາບໍ່? ແຕ່ໝວກກໍພໍລະ ຢາກໄດ້ກໍຂໍນຳນ້ອງ. ດຽວເມືອກ່ອນພີ່ນ້ອງ ຄລິບນີ້ຂໍເກັບພາບບັນຍາກາດໄວ້ສ່ຳນີ້ເດີເນາະ ພໍ້ກັນຢູ່ບ້ານ ເພາະວ່າ 2 ໂມງເຄິ່ງແລ້ວນີ້ ວ່າຊິຟ້າວເມືອ. ນັ່ງຖ້າຕັ້ງແຕ່ບ່າຍໂມງຈົນ 2 ໂມງເຄິ່ງ ຈະໄດ້ໂທລະສັບແລ້ວ 2 ຊົ່ວໂມງເນາະ. ແຕ່ທ່ຽງພຸ້ນຈ້ະ 12 ໂມງມາ ເຮົາອອກມາຕັ້ງແຕ່ບ່າຍ ສົ່ງເຂົາເຈົ້າແລ້ວຍັງ